ସମସ୍ତଙ୍କୁ ମୋର ପ୍ରେଜ୍ ଦ ଲର୍ଡ। ଇଟା ହଉଛେ ବ୍ରସ୍। ଯଦି ଆମେ ବ୍ରସ୍ ନି ରେତମା, ହେଲେ ଆମର୍ ମୁହେଁ ଦାଁତ କାଣା ହେବା, ମଇଲା ହେବା ଆଉ ପୋକ୍ ହେଇଯିବା। ସେନ୍ତା ଯଦି ଆମେ ପ୍ରଭୁରେ ଯଦି ନି ରହେଲା ଭଲ୍, ହେଲେ ଆମର୍ ମନର୍ ମଧ୍ୟ କାଣା ହେବା ଆମର୍ ଶରୀରରେ। 1 ପିତର 5ର 8ରେ ଲେଖା ଅଛେ, ସଚେତନ ହୋଇ ଜାଗ୍ରତ ରୁହ। କେତେବେଲେ ଶୟତାନ ଆସିକରି ସିଂହ ପ୍ରାୟ ସେ ଗର୍ଜି ବୁଲୁଛେ, ଦେଖୁଛେ କି ଶୂନ୍ୟ ସ୍ଥାନ କେନ ଅଛେ କହିକରି ଆମକେ ଗ୍ରାସବା। ମାଥିଉ 24ର 42ରେ ମଧ୍ୟ ଲେଖା ହେଇଛେ, କେତେବେଲେ ସେ ପ୍ରଭୁ ଆସିକରି ଆମର୍ ଉପରେ ପଡ଼ମେ, ଆମେ ମଧ୍ୟ ଜାଣୁନାହୁଁ। ତ ସେଥିର୍ କାଞ୍ଜେ ଆମେ ସବୁବେଲେ ସଚେତନ ହେଇକରି ଆମର୍ ଯେନ୍ତା ଦାଁତକେ ସଫା କରୁଛୁଁ, ସେନ୍ତା ଆମେ ଶରୀରକେ ସବୁବେଲେ ଶୁଚି ପବିତ୍ର କରବାର୍ ଅଛେ। ଆର୍ ସବୁଦିନ ଆମେ କାଣା କରବାର୍ ଅଛେ? ଆମକେ ସଫା କରି କାଞ୍ଜେ, ଗ୍ରିସିଂ କରି କାଞ୍ଜେ ଆମକେ ଗ୍ୟାରେଜ୍ ଯିବାର୍ ଅଛେ। କେନେ ଗ୍ୟାରେଜ୍? ଜାନିଛ? ଜାନିଛ କାଁ କେନେ ଯିବାର୍ ଅଛେ ଯେ? ଚର୍ଚ୍ଚ ଯିବାର୍ ଅଛେ, ସହଭାଗିତା ରଖବାର୍ ଅଛେ। ଆର୍ ଯଦି ଆମେ ଚର୍ଚ୍ଚ ନି ଯିମା, ସହଭାଗିତା ନି ରଖମା, ଆମର୍ ସବୁ ଜାମ୍ ହେଇଯିବା, ସବୁ ଯେତେ ବେରିଂ, ନଟ୍ ବୋଲ୍ଟ ସବୁ ଟାଇଟ୍ ହେଇଯିବା। ଆଉ ସେ ଶୟତାନ ଆସ୍ବା ଆଉ ଆମକେ ଘେରେ ଘେର୍ ସେନୁ ଖୁଲି ବସ୍ବା। ଆଉ ଯେନ୍ତା ମାଥିଉ 24ର 42ରେ ଅଛେ, କେତେବେଲେ ପ୍ରଭୁ ଆସ୍ମେ ଏଟା ହିଁ ଆମେ ନି ଜାନୁ। ତ ସେଥିର୍ କାଞ୍ଜେ ଆମକେ ସବୁବେଲେ ଆମକେ ଚର୍ଚ୍ଚ ଯିବାର୍ ଅଛେ। ଆଉ ସେନେ ଗଲେ ଯେ ଆମେ ଗ୍ରିସିଂ ଭଲ୍ ବିଷୟରେ ଭଲ୍ ହେବା।